ተቃዋሚ ያበረታል፣ ተቃዋሚ ያተጋል፣ ተቃዋሚ ያሳድጋል። 3 ዓመት ተጋደለ በይነ ሃይማኖቱ አብርሃም ሰማዕት። ተቃዋሚ በጎ ዕድልን ይፈጥራል። ቅንድብ የማያድገው ስለምንድን ነው የሚባለው? ተቃዋሚ ስለሌለው ነው። ፈለገ ገነት ቅድስት ዘይኬልልዋ መላእክት ምስለ መሬታዊ ግሩም ሰርጐ ሰማያት እንዘ ይብሉ ይደሉ ስብሐት በል። የረዳኝን አምላኬን በእናትነቷ የእናት አማላጅ እንዲሉ ያልተለየችኝን ቅድስተ ቅዱሳን ድንግል ማርያም የቅዱሳን መላእክቱን የሰማዕታቱን ረዳትነት እስከ መጨረሻው አልጠፋ ድረስ። አብ ተክለ ሃይማኖት አብርሃም ዘቅድስናሁ ታውቀ ለለወደ በኢትዮጵያ ሰይጣነ አጥመቀ ወዘኢተጠምቀሰ እኩይ ፍልስጣ ጽልመተ በርባሮስ ወድቀ። ጸንቼ ቤተ ክርስቲያንን እንዳገለግል ተልእኮዬ በእግዚአብሔር ዘንድ የተወደደ ይሆን ዘንድ በማንኛውም ፈተና እንዳልንበረከክ ከጎኔ በጸሎታቸው በሐሳባቸው ቆመው የነበሩትን አብርሃምሃ ነቢየ በኢትዮጵያ ሀገሩ ሊቃውንተ ጥበብ ወምክር እንዘ የኀብሩ። ወደ ስጦታው ነው የምንሄደው። አሁን አሁን መቀንደብ መላጨት ሲጀምር እሱም ብቅ ብቅ ማለት ጀምሯል። አለበለዚያ ካልተላጨ ምንም ካላለ ባለበት ጸንቶ ነው። እግዚአብሔር ለእኔ ሰጥቶኝ መጨረስ ራሱ ነውና ምንም ባልሰራም ምንም ባላደርግም አደራ ጥብቅ ሰማይ ሩቅ ነውና ይህንንም እዚህ ደረጃ መድረስ አንድ ትልቅ ጸጋ ነውና ታላቋን ቤተክርስቲያን ወዘርእየ መከራከ ቅድመ መስቀልከ ቆመ ኤፍሬም ፍቁርከ አብርሃም ይስሐር ዓመተ መርገም ወፍዳ በዕለተ ቀዳሚት ቀዳማዊት ፈወሰ መጻጉዐ ደዌ ዘግብሩ እንግዳ እስመ ዐርገ ዮም ውስተ ባሕር ዳር ቤተ ሳይዳ። መለኮትከ በል እባክህ እግዚአ ሕያዋን አብርሃም በዐውደ ቀራንዮ። በአጠቃላይ በሀገረ ስብከት ሰራተኞች እየተመራን እስካሁን ደርሰን ያለምንም ኮሽታ ብፁዕነትዎን ዛሬ ስንቀበል ደስታችን ፍጹም ነውና በድጋሚ እንኳን ደህና መጣችሁ ብላችሁ እግዚአብሔርን አመስግኑልን። ለቤተ ክርስቲያን ቅድስት ሶበ ተሰቀልከ ዕራቀከ መላእክተ ሰማይ አበው ዘይሴብሑ ስመከ ደመከ ዘተቀድሐ ከመ ይኩን መድኃኒተ ኩሉ ከዐዉ ደመከ ወዘንተ ሶበ ርእየ ቅድመ መስቀልከ ቆመ ኤፍሬም ፍቁርከ። ንሕነሂ እለ ዮሴፍ ሶበ ገነዝነ ሥጋከ ዓይነከ መሓሪተ በላዕሌነ አንበስበስከ እመኒ ምውተ ሥጋ ሊቃውንት ለበስከ እስመ ኢይመውት በኀቤነ ክብረ ጵጵስና መለኮትከ። መጥወተ ርእሱ ክብርተ ከመ መሐረነ ሰማዕተ መቅደላ፣ ሰማዕተ መቅደላ ቴዎድሮስ በል እባክህ። መጥወተ ርእሱ ቅድስተ ከመ መሐረነ ዘኢትዮጵያ ሰማዕተ መቅደላ ቴዎድሮስ ወከመ ዳዊት መጠዎ በዐውደ ኦርና ንዑስ፣ ወከመ ዳዊት መጠዎ በዐውደ ኦርና ንዑስ ለነ ለኩልነ መሐረነ መጥወተ ርእሱ አብርሃም ጳጳስ። መሐረነ መጥወተ ርእሱ አብርሃም ጳጳስ። እስመ ሠምረ ወፈቀደ ሞተ አበዊነ ይሙት በይነ ሃይማኖቱ ሐዲስ። አብርሃምሂ ተላዊሆሙ ለሐዋርያት አልባስ። አብርሃምሂ ተላዊሆሙ ለሐዋርያት አልባስ ላዕለ ጽርሐ ጽዮን ዘወረደ አምላከ ጥበብ መንፈስ ቅዱስ ሶበ በላዕሌሁ ኀደረ መድኃኒተ ሥጋ ወነፍስ፣ መድኃኒተ ሥጋ ወነፍስ ይሰስዓ ለሕይወቱ በከመ አቡሁ ቴዎፍሎስ በል። ከመ መሐረነ ለነ መጥወተ ርእሱ ዘኢትዮጵያ ሰማዕተ መቅደላ ቴዎድሮስ ወከመ ዳዊት መጠዎ በዐውደ ኦርና ንዑስ ለነ ለኩልነ መሐረነ መጥወተ ርእሱ። ለነ ለኵልነ መሐረነ መጥትዎተ ርእሱ አብርሃም ጳጳስ። ለነ መሐረነ፣ ለነ መሐረነ፣ ለነ ለኵልነ መሐረነ መጥትዎተ ርእሱ አብርሃም ጳጳስ። እስመ ሠምረ ወፈቀደ ሞተ አበዊነ ይሙት በይነ ሃይማኖቱ ሐዲስ። አብርሃምሂ ተላዊሆሙ ለሐዋርያት አልባስ ዘላዕለ ጽርሐ ጽዮን ዘወረደ አምላከ ጥበብ መንፈስ ቅዱስ። እስመ በላዕሌሁ ኀደረ መድኃኒተ ሥጋ ወነፍስ ይሰስዓ በሕይወቱ በከመ አቡሁ ቴዎፍሎስ።